ད་ནོ་ལེ་མདང་འདི་ནས་དེ་ནས་འདི་ཀ་གཟིགས་ས་ནང་སྐྱོད་དེ་ནས་དགུན་ནི་དུས་པི་ན་མང་ཆེ་དེ་ནས་ལགས་པ་ཅི་དང་མང་ཆེ་སོང་ཅི་པ་དེ་ནས་ཆུང་ཅར་མ་ཉམ་པོ་ཉམ་པོ་དེ་ནས་ཆུང་ཅར་བོ་ཨ་ཀ་དེ་ནས་ཅི་ནས་ཆུང་ཅར་མ་ཡང་བདེ་མོ་འདུག་དེ་ཚང་མ་ཐུག་ས་དེ་སྐྱོད་ལུག་དོ་ན་ཉམ་པོ་ཉམ་པོ་དེ་ནས་འདི་ལག་ལ་སྐྱོ་སེ་གང་དེ་ནས་ཅི་ནས་གང་སྟ་སྟེ་དེ་ནས་སུ་བ་ཅ་ལག་གོ་སེ་ཅི་དང་མང་པོ་ཟེར་ཁ་ཉོ་གོ་ད་ཌི་མན་ཌ་བཏང་ཁན་མ་མང་པོ་ཡོང་ག་ལེ། ད་ལགས་སེ་ང་ཏེ་ཡ་དེ་ནས་མདང་འདི་རེ་དུས་ནང་སྟུན་ཏེ་ང་ཏང་དེ་ནས་ཧ་ནི་དེ་ནས་ཅ་ལག་ཚང་མ་མ་གོ་ཤ་ནོ་ཁག་ཅན་ནི་ནོག་ལེ་ཅིག་ཡིན་ན་ཡང་དེ་ནས་ད་ཁོ་ཅོ་ཁན་པོ་སྐོར་མོ་ཁན་པོ་བཞག་སྟེ་ཡིན་ན་མ་མང་པོ་འདུག་པ་ལང་ག་དར་པ་དར་ཆོག་པ་མིན་ན་ད་ཌི་མན་ཌ་བཏང་ཁན་མ་མང་པོ་ཡོང་ག་ལེ། དེ་ནས་ཉམ་པོ་ཉམ་པོ་ཆུང་ཅར་ནང་ཉམ་པོ་ཉམ་པོ་དེ་ནས་ཅི་ལི་རི་གང་ང་གཟིགས་སུ་སྐྱོད། དེ་ནས་ཅི་ལི་གང་དེ་ནས་ཅི་ཅི་དེ་དེ་ཧ་ནི་དེ་ནས་ཧན་མེ་དེ་ཚི་ཚི་ཀ་ཚང་མ་བོར་ཅེས་པོ་མ་བདེ་མོ་ནོག་ད་སེ་དུས་ནང་སྟུན་ཏེ་ང་ཏང་ལགས་སེ་ཤི་རི་གོན་འདུག་གུ་ཤ་མ་ཁག་ཅན་ནོག་ལེ་ཚང་མ་སང་རྒྱལ་ལ་འདུག་གི་སྟེ་སྐྱོད། དེ་ཡིན་ན་ད་ལོ་རིག་མ་སོང་ནས་ལོ་གཅིག་ཁམས་སོང་། ཅག་ཅག་ དེ་ནས་དེ་རིང་ང་དེ་ནས་ཅི་ལིང་ཆུང་ཙག་གི་སྐོར་ལ་ཙ་པིག་རྒྱུན་ཚང་མ་རག་ཅི་ལིང་ཆུང་ཙག་ཁྱེར་ཏེ་ང་ཏང་ལེ་ན་དེ་ནས་ཅི་ལིང་ཆུང་ཙག་ཚུགས་པ་དེ་ནས་ཀི་ལོ་མི་ཊར་62ཡིན་ནོག་དེ་ནས་ཅི་ལིང་ན་ཀི་ལོ་མི་ཊར་2ཙམ་ཞིག་ཡིན་ནོག་དེ་ནས་དེ་ཆུང་ཙག་པོ་ཁྱེར་ཏེ་ནང་དེ་ནས་ང་ཏང་ཆུང་ཙག་རེ་དེ་ནས་མགོ་ན་ཆུ་ཡོང་ཁན་ནོན་དེ་ནས་ཆུ་མིག་ཞིག་ཀྱང་ཡིན་ནོག་དེ་ཡིན་ན་ཀྱང་དེ་ཆུ་མིག་ནང་མཉམ་པོ་དེ་ནས་ང་ཏང་པད་ཀ་ནི་ཆུ་ཚན་དེ་ནས་ཧིང་ཀའི་ཆུ་ཚན་དེ་ནས་མིའི་ཆུ་ཚན་ཆུ་ཚན་མ་མང་པོ་ཞིག་སྣ་མང་པོ་ཞིག་ཡོང་ནོག་དེ་ནས་དེ་ཆུ་མིག་པོ་དེ་ནས་དགུན་ལའང་དེ་ཆུང་ཙག་པོ་དེ་ནས་གང་མ་ཆ་འདུག་ག་ནོག་དེ་ཕི་ཡ་དེ་ནས་ང་ཏང་གཞོན་ནུ་བུ་ཚ་བུ་མོ་ལྷན་རྒྱས་ལེ་ན་དེ་ནས་ང་ཏང་གང་ཞིག་གི་ཡུལ་ཡུལ་ན་སྐྱོད་རྒན་གཞོན་ག་ཟུག་ཅིག་སྐྱོད་ནང་དེ་ནས་དེ་ཕི་ཡ་ཉེ་ཞང་ཚང་མའི་གང་དེ་ནས་མ་རག་ལ་སྟེ་ནོག་དེ་བོ་གཙང་མ་བོར་ཅེས་གོ་མ་ཧ་ལ་ང་ཞ་རུ་གཙང་མ་ཡོད་པིན། དེ་ནས་ང་ཞ་དེ་གཙང་ར་བོར་ཅེས་པོ་དེ་ནས་ང་ཞ་ཡུལ་པའི་ཕྱོགས་ན་ཅི་དང་ཕྱོགས་ན་ཅང་ཉན་ན་མེད་ནོག་དེ་ནས་སུ་གཟིགས་ས་སྐྱོད་ནང་དེ་ན་འགྲིག་སྟེ་ནོག་དེ་དོ་ནང་མཉམ་པོ་མཉམ་པོ་དེ་ནས་གཙང་ར་བོར་ཅེས་པོ་ང་ཏང་ཚང་མའི་གང་རག་ལ་སྟེ་ནོག་དེ་ཕི་ཡ་ཉེ་ཞང་ཚང་མ་གཙང་མ་ནང་མཉམ་པོ་བདེ་མོ་ནང་མཉམ་པོ་བོར་ན་ང་ཏང་ཚང་མའི་ཕི་ཡང་མ་ཕན་ཐོགས་ཆེན་མོ་ནང་བདེ་མོ་ནང་ཚང་མ་གཟིགས་མོ་སྐྱོད་ཁན་ནང་དེ་ནས་མ་གཟིགས་མོ་གཟིགས་ཁན་ནང་བདེ་མོ་ཚོར་ཆ་ནོག་དེ་གཙང་ར་བོར་ཅེས་སི་དོན་དག་པོ་དེ་ནས་ང་ཏང་ཚང་མའི་ཕི་ཡང་ཕན་ཆ་ཟེར་ནོག་དེ་ནས་སྐྱོད་ཁན་ཚང་མའི་གང་རག་ལ་སྟེ་ནོག་ཉེ་ཞང་ཚང་མ་སུ་སྐྱོད་ནང་གཟིགས་སེ་ནང་དེ་ནས་གཙང་ར་བོར་ཅེས་པོ་ང་ཞ་ཚང་མའི་ཕྱོགས་ན་མ་ཐུགས་རྗེ་ཆེ་ཞུས། དེ་ནས་ཉེ་ཞང་ལག་མོ་རིག་མཛད་དེ་བོར་མཛད་ན་དེ་ནས་ང་ཏང་ཚང་མའི་ཕི་ཡང་ཕན་ཆ་ཟེར་ནོག་དེ་ཕི་ཡ།